ຕື່ນເຊົ້າມາມື້ໃດກໍເຫັນແຕ່ພາບເກົ່າເນາະທຸກຄົນ ບັນຍາກາດບ້ານແມ່ຄອມ. ຕື່ນມາຍາມເຊົ້າໆ ແນວນີ້ນຳໝອກລົງທົ່ງນາ ແນມໄປກະໝອກຄວັນນົວ ນ້ຳໝອກຍ້ອຍສາຍຄາປອກແປກປອກແປກເນາະ. ບ້ານເຮົາມັນກະສ່ຳບ້ານເຮົານີ້ແຫຼ້ວພີ່ນ້ອງເອີຍ. ຊິໃຫ້ມີລົດແລ່ນຜ່ານເບິດມື້ເບິດຄືນຄືໃນເມືອງ ມັນກະເປັນໄປບໍ່ໄດ້ດອກ ຄັນນັ້ນໄດ໋ຊິວ່າບ້ານນອກເນາະ. ຕື່ນມາຢູ່ກັບທຳມະຊາດ ນົກໜູປູປີກຮ້ອງສວດສວດ. ທຸກຄົນໄດ້ຍິນບໍ່? ເຂົາວ່າສຽງວິຫົກຈາກທຳມະຊາດວ່າຊັ້ນ. ມື້ນີ້ບັນຍາກາດກະຊິແດດຄືເກົ່າຫັ້ນແຫຼະພີ່ນ້ອງເອີຍ. ໃຜຕາກເຂົ້າຕາກນ້ຳກະດີໃຈນຳເດີ. ແມ່ຄອມຍັງບໍ່ມີເວລາຕາກ.